ମାଉସୀ ଘରରେ ଭୋଗ ରାଗ ଖାଇକରି, ପୋଡ଼ ପିଠା ଖାଇକରି ଭଗବାନ ବାବୁ ଆସିକରି ସିଂହ ଦ୍ୱାରରେ ପ୍ରବେଶ ହୋଇଛନ୍। ହଁ। ସିଂହ ଦ୍ୱାରରେ ଯେତେବେଲେ ପ୍ରବେଶ ହୋଇଛନ୍, ଲକ୍ଷ୍ମୀ ମା କାଁ କରିଛନ୍ ବାବୁ? ହଁ। କବାଟଟା କିଲି ଦେଇଛନ୍। ହଁ, ହଁ। ତାଇ ପରେ ସର ମାରିଥିଲେ, ହେନ ସର ମାରିକରି ମହାପ୍ରଭୁ ବାହାର କରିଥିଲେ। ହଟ୍! ବାହୁଡ଼ା ଯାତ୍ରା ପରେ ଇଟା ଫିରୁଛନ୍। ନନ୍ଦିଘୋଷ ହଉଛେ। ହଁ। କାଁ ଯାତ୍ରା? କାଁ? ବିତିଆ ହଉଛେ ବାବୁ, ଯାଏସନ୍ ଆର୍ ବାହୁଡ଼ା ଯାତ୍ରା ଘରକେ ଆଏସନ୍। ଘରକେ ଆଏସନ୍। ମତେ ଫେର ବୋଲସି ମୂର୍ଖ ଗାୟିକା। Is there a donkey in the picture? Mister can answer the question. What of the meaning? ମତେ କହୁଛି, ଅଗ୍ନିକେ ତୁଇ ଖାଡ଼ି ମାରୁଛୁ। ଅଗ୍ନିର ପାସ୍କେ ନେଇକିରି ବାରୁଦ ଫ୍ୟାକ୍ଟ୍ରି ନ ଖାଡ଼ି ମାରଲେ ପାରେକେ ଶେଷ ହେଇଯିବ। ତାର ପଛେ ମତେ କହେଲା ବଲବାର ଯାଇକିରି ଦୁର୍ମନା ହେବି। ଭଲ୍ କରି ମୁଡ଼େ ମସଲା ଢୁକା। ବୈଦ ଜାନେ ନାରୀ ଅନ୍ତ। ପଦ୍ମର ମୂଳରେ ଥାଇ ମନୁକେ। ଓ, ଓ। ହଁ, ହଁ। କାଣା କହୁଥିଲେ? ବସିଛୁ ଯେ, ହଁ, ହଁ। ଗୁଟେ ବାଘ ବାଗି ଦିଶୁଛୁ କାଁ ବଏଲା। ହଁ। ତୁଇ ଗୁଟେ ମିର୍କିଟିଆ ବଏଲା। ହଁ, ହଁ। ତୋର ଦୁହିଟା କହୁଛେ ରେ। ହଁ, ହଁ। ଆରେ, ମୃଗ ସିନା ଜାଣେ କୁସୁମର ବାସ, ବୈଦ ଜାଣେ ନାରୀ ଅନ୍ତ। ପଦ୍ମର ମୂଳରେ ଥାଇ କି ମଣ୍ଡୁକେ, ସେ କାହୁଁ ଜାଣିବ ଜଗତ। ବାବୁରେ, ଭୃଙ୍ଗ ମାନେ ହଉଛେ ଭ୍ରମର ପୋକ। ଭ୍ରମର ପୋକର ଗୁଟେ ଶୁଣ୍ଢ ଥିସି। ଆଚ୍ଛା। ସେ ଶୁଣ୍ଢ ନେଇକରି କାଁ କରସି ବାବୁ, ଫୁଲେ ଥୁଇ ନେସି, ରସ ଟିକ ଟାଣି ନେସି। ଆଚ୍ଛା, ଆଚ୍ଛା। ତାହା ବୋଲିକରି ତୁମର ଶୁଣ୍ଢ ଅଛେ ଯେ ରସ ଟାଣବ କାଁ? ଭୃଙ୍ଗ ସିନା ଜାଣେ କୁସୁମର ବାସ, ବୈଦ ଜାଣେ ନାରୀ ଅନ୍ତ। ଅନ୍ତ। ବୈଦକେ ସିନା ନେଇକରି ହାତ ଦେଖାବ ଯେ ଜାନବା। ହଁ। ଇ ବାବୁକେ ଦେଖାଲେ ଜାନବା କାଁ? ହଁ। କିଏ କେନ୍ତା ଗାଉଛନ୍ ଜାନବ। ମୋର୍ କ୍ଲାସିକାଲ ବାଦ୍ୟ ବଜାବାକେ ତୋର୍ ବାହାକ ବି ବଜେଇ ନାଇଁ ପାରେ। ହଁ, ହଁ, ହଁ। ଇ ବାହାକ ତ ମୋର୍ ଲେଖେ ସାନ, ତୋର୍ ବାହାକ ପରେ ବଡ଼ ବାହାକ ଛାଡ଼ ତ ଗା କ୍ଲାସିକାଲ ବାଦ୍ୟ। ଇହାଦେ ଗୁଟେ ଭଜନ ଗାଉଥିଲେ, ବାଦ୍ୟ କାଣା ବଜଉଥିଲେ ବେ? ଗୁଟେ କଥା କହୁଥିଲା, କାଣା ଟପା ଯେନ୍ ଦଉଥିଲା, ଗୁଟେ କଥା କହୁଥିଲା ମତେ, ତୁଇ ଗୁଟେ ମିର୍କିଟିଆଟେ ଆଏ ବଏଲା। ହେଥିର୍ ଲାଗି କଥା ଅଛେ, ନାମ ବୋଲି ଯେଉଁ ଦୁଇଟି ଅକ୍ଷର ସଂସାର ମଧ୍ୟରେ ସାର, ନାମ ବୋଲି ଯେଉଁ ଦୁଇଟି ଅକ୍ଷର ସଂସାର ମଧ୍ୟରେ, ସବୁ କଥା ଦିନେ ଖତ ହୋଇଯିବ। ନାମ, ଇ ଯଦି ନାମକେ ଉଲ୍ଟେଇ ଦେମା ଆଜ୍ଞା ମନା, ଇ ହରି ନାମ ଧରବାର୍ ଲାଗି କାହାକେ ନାଇଁ ନ ମନା, ହେଲେ ଜନେକେ ମନା ଅଛେ। କାହାକେ? ଯଦି ଗୁଟେ ଶବକେ ନେଇକରି ଯାଉଥିବୁ ମଶାନ ଘାଟକେ, ତାର ଆଗେ ପଛେ ହରି ନାମ ସତ୍ୟ ହେ, ହରି ନାମ ସତ୍ୟ ହେ, ହରି ନାମ ସତ୍ୟ ହେ ବୋଲୁଥିବେ। ହେଲେ ସେ ଇ ଶବର ମୁହଁରୁ ବାହାରିବା କାଁ ସେ ନାମଟା? ଇଟା ହଉଛେ ସେ ମିର୍କିଟିଆ ଆଜ୍ଞା। ତୋର କାଣା କାଣା କହୁଛୁ ଆର୍ କାଣା କାଣା ବଜଉଛୁ ଯେ କିଏ ଜାନିଛେ ବୋ? ସୋର୍ ନାଇଁ ନ, ଥାଇ ଦେ। ବାବୁରେ, ହଁ। ଆମର୍ ବାବୁକେ ଘାଏ ମୁଇଁ କ୍ଲାସିକାଲ ଗାନାଟେ ଗାଏମି, ଟପା ବାଦ୍ୟ ଘାଏ ଛାଡ଼ବୁ ତ ବଜାବା। କ୍ଲାସିକାଲ ଗାନା ଗାଉଛେ। କେନ୍ତା କରି କ୍ଲାସିକାଲ ଗାନା ଗାଏସନ୍ ଯେ ତୋତେ ଜଣା ନ ହେ। ହେ, ସ୍କେଲ ବାଦ୍ୟ ବଜାବା, ସ୍କେଲ। ହେ, ତାକେ ତ ପହଲା ଟପା ନାଇଁ ଆସବାର ବଜେ। ଖାଲି ଉଡ଼ାନ ବାଦ୍ୟ ଭଟ ଭଟ ପିଟୁଛେ। बोलो प्रेम से। ରାଧେ ଶ୍ୟାମ। ଇନ ଗୀତେ ଅଛେ, ପଦେ ଗାଇ ନେସି। ହଁ, ହଁ। ଜଗା କାଲିଆ କାଁ କରଛନ୍? ହେ ସବୁ ମାୟା ରେ ମାୟା ରେ ମାୟା ରେ ମାୟା। ରତବତୀ ଛେକି ଆସି ବେଲେ ବି କଥା କହି ନାଇଁ ପାରବା। ହଁ, ହଁ, ହଁ। ହେ ସବୁ ମାୟା ରେ ମାୟା ରେ ମାୟା ରେ ମାୟା। ଏ ନନି, ଏ ନନି। ଆମର ଜଗା କାଲିଆ ସବୁ ମାୟା ରେ ମାୟା ରେ ମାୟା ରେ ମାୟା, ଜଗା କାଲିଆ ସବୁ ମାୟା ରେ ମାୟା ରେ ମାୟା ରେ ମାୟା, ଜଗା କାଲିଆ। ସବୁ ମାୟା ରେ ମାୟା ରେ ମାୟା ରେ ମାୟା, ଜଗା କାଲିଆ। ସବୁ ମାୟା ରେ ମାୟା ରେ ମାୟା ରେ ମାୟା, ଜଗା କାଲିଆ। ସବୁ ମାୟା ରେ ମାୟା, ମାୟା ରେ ମାୟା, ଜଗା କାଲିଆ। ସବୁ ମାୟା ରେ ମାୟା ରେ ମାୟା ରେ ମାୟା, ଜଗା କାଳିଆ, ସବୁ ମାୟା ରେ ମାୟା ରେ ମାୟା ରେ ମାୟା ଲଗେଇ ଦେଲା। ସବୁ ମାୟା ରେ ମାୟା, ମାୟା ରେ ମାୟା ଲଗେଇ ଦେଲା। ସବୁ ମାୟା ରେ ମାୟା, ମାୟା ରେ ମାୟା ଲଗେଇ ଦେଲା। ସବୁ ମାୟା ରେ ମାୟା, ମାୟା ରେ ମାୟା ଲଗେଇ ଦେଲା। बोलो प्रेम से। ରାଧେ ଶ୍ୟାମ। ମୋର ବହେନ କାଁ ବଏଲା? କାଁ ବଏଲେ? ଜାରା ଶବର ସର ମାରଲା। ହରେ ବାହୁଡ଼ା ଯାତ୍ରା ଇଟା। ମହାପ୍ରଭୁ ମାଉସୀ ଘରକେ ଯାଇଛନ୍, ଆର୍ ଖାଇ ପିଇକିରି ଘରକେ ଆଇଛନ୍ ଯେ ଲକ୍ଷ୍ମୀ ବାଟେ ଟାଟଖା ପିନ୍ଧେଇଛନ୍। ସାଙ୍ଗେ ସାଙ୍ଗେ ପୁଡ଼େଇ ନେଲା। ହେଥିର୍ ଗୀତ ପଦେ ଗାଇମି, କେନ୍ତା ଲାଗ୍ସି ଶୁନବୁ। ବାବୁରେ, ହଁ। କାଏଁ କରିଛନ୍ ଭଗବାନ? କାଁ କରିଛନ୍? ମାଉସୀ ଘରରେ ଭୋଗ ରାଗ ଖାଇକରି, ପୋଡ଼ ପିଠା ଖାଇକରି ଭଗବାନ ବାବୁ ଆସିକରି ସିଂହ ଦ୍ୱାରରେ ପ୍ରବେଶ ହୋଇଛନ୍। ହଁ। ସିଂହ ଦ୍ୱାରରେ ଯେତ୍କି ବେଲେ ପ୍ରବେଶ ହୋଇଛନ୍, ଲକ୍ଷ୍ମୀ ମା କାଁ କରିଛନ୍ ବାବୁ? ହଁ। କବାଟଟା କିଲି ଦେଇଛନ୍। ହଁ, ହଁ। ନାଇଁ ପରେ ସର ମାରିଥିଲେ, ହେନ ସର ମାରିକରି ମହାପ୍ରଭୁ ବାହାର କରିଥିଲେ। ହଟ୍! ବାହୁଡ଼ା ଯାତ୍ରା ପରେ ଇଟା ଫିରୁଛନ୍। ନନ୍ଦିଘୋଷ ହଉଛେ। ହଁ। କାଏଁ ଯାତ୍ରା? କାଏଁ? ଦ୍ୱିତୀୟା ହଉଛେ ବାବୁ, ଯାଏସନ୍ ଆର୍ ବାହୁଡ଼ା ଯାତ୍ରା ଘରକେ ଆଏସନ୍। ଘରକେ ଆଏସନ୍। ମତେ ଫେର ବସି ମୂର୍ଖ ଗାୟିକା। Is there a donkey in the picture, mister can answer the question. What of the meaning? ମତେ କହୁଛି, ଅଗ୍ନିକେ ତୁଇ ଖାଡ଼ି ମାରୁଛୁ। ଅଗ୍ନିର ପାସ୍କେ ନେଇକିରି ବାରୁଦ ଫ୍ୟାକ୍ଟ୍ରିନ ଖାଡ଼ି ମାରଲେ ପାରେକେ ଶେଷ ହେଇଯିବ। ତାର ପଛେ ମତେ କହେଲା ବଲବାର ଯାଇକିରି ଦୁର୍ମନା ହେବି। ଭଲ୍ କରି ମୁଡ଼େ ମସଲା ଢୁକା। ବାବୁରେ, କାଏଁ କରିଛ? କାଁ କରିଛ? ବାହୁଡ଼ା ଯାତ୍ରା ସାରି କରି ଆସିକିରି ବାବୁ, ହଁ, ମନ୍ଦିର ସିଂହ ଦ୍ୱାରରେ ଠିଆ ହେଇଛ। ହଁ, ହଁ। ଲକ୍ଷ୍ମୀ ମାତା ବଏଲେ, ଏ ଶବରୀ ଅଇଁଠା ଖିଆ, ହଁ, ବିଦୁରେ ଘରେ ଖାଇଲ, ହଁ, ପାଇକିରି ବିଛୁଆ ପରେ ରହେଲ। କାଁ କରି ଭଗବାନକେ ଗାଇଲ୍ ଦେସ? କାଁ କରି ଭଗବାନକେ ଗାଇଛ? ଇନ୍ତା କୀର୍ତ୍ତନ କରୁଛେ, ମତେ ଫେର ବୋଲୁଛେ, ଶବର ସର ମାରିଥିଲା, କୃଷ୍ଣ ମହାପ୍ରଭୁ ହେନ ମରିଗଲେ, ହରେଟା ଦାରୁ ବ୍ରହ୍ମ ହୋଇଥିଲେ। ତାରପରେ ମହାପ୍ରଭୁ ତିଆର ହେଇଛନ୍, ଆପନେ ଆପନାକୁ ଗଢ଼ିଛନ୍। ସେ ବିଶ୍ୱକର୍ମାଟା କିଏ, ତାର ନାଁଟା କାଏଁ ନା ବୁଢ଼ା ନା? କୀର୍ତ୍ତନ କରୁଛୁ ବୁହାନ କହୁଛେ ବୋଲ। ଥାଇ ଦେ, बोलो प्रेम से। ରାଧେ ଶ୍ୟାମ। ବାବୁରେ, କାଏଁ କରିଛନ୍ ଭଗବାନ ଆସିକରି ବାବୁ ସିଂହ ଦ୍ୱାରରେ ପ୍ରବେଶ ହେଲେ। ଆରେ ସିଂହ ଦ୍ୱାରେ ଜଗନ୍ନାଥ ହୋଇଲେ ପ୍ରବେଶ, ସିଂହ ଦ୍ୱାରେ ସେ ହୋଇଲେ ପ୍ରବେଶ। ସିଂହ ଦ୍ୱାରେ ଜଗନ୍ନାଥ ହୋଇଲେ ପ୍ରବେଶ। ସିଂହ ଦ୍ୱାରେ ଜଗନ୍ନାଥ ହୋଇଲେ ପ୍ରବେଶ। ଦ୍ୱାର ଖୋଳ, ଦ୍ୱାର ଖୋଳ, ଜଗତର ମାତ ଗୋ, ଲକ୍ଷ୍ମୀ ଜଗତର ମାତ ଗୋ। ସିଂହ ଦ୍ୱାରେ ଜଗନ୍ନାଥ ହୋଇଲେ ପ୍ରବେଶ। ସିଂହ ଦ୍ୱାରେ ଜଗନ୍ନାଥ ହୋଇଲେ ପ୍ରବେଶ। ସିଂହ ଦ୍ୱାରେ ଜଗନ୍ନାଥ ହୋଇଲେ ପ୍ରବେଶ। ଆଗୋ ଲକ୍ଷ୍ମୀ, ହଁ। ଆରେ ଦ୍ୱାର ଖୋଳ ଭିତରକୁ କରିବି ପ୍ରବେଶ। ଦ୍ୱାର ଖୋଳ ଭିତରକୁ ହୋଇବି ପ୍ରବେଶ। ଅଭିମାନ କର କାହିଁ ଜଗତର ମାତ ଗୋ, ଲକ୍ଷ୍ମୀ ଜଗତର ମାତ ଗୋ। ଦ୍ୱାର ଖୋଳ ମହାଲକ୍ଷ୍ମୀ ହୋଇବି ପ୍ରବେଶ। ସିଂହ ଦ୍ୱାରେ ଜଗନ୍ନାଥ ହୋଇଲେ ପ୍ରବେଶ। ସିଂହ ଦ୍ୱାରେ ଯେତ୍କି ବେଲେ କବାଟ ଦେଇଛନ୍, ଲକ୍ଷ୍ମୀକେ କହି କହି ଥକି ଗଲେ। ଭମା କାଏଁ ବୋଲଛନ୍ ଜାନିଛ? କାଁ ବୋଲଛନ୍? ଆରେ ଶବର କାଁ କରିଛନ୍ ବାବୁ ଜାନିଛ? କାଁ କଲେ ରହେଲ ତୁମେ ଜାନିଛ? ହଁ। କାଁ କରି ତୁମେ ଶବରର ଅଏଁଠା ଖାଏଲ, ବିଦୁର ଘରେ ଯାଇକରି ଅଏଁଠା ଖାଏଲ, ହଁ। 12 ପିଟିଲିଆ ହେଲ, ଆର୍ ତୁମେ ଘରକେ ଆଉଛ, ମତେ ନାଇଁ ନେଲ ଯାତ୍ରାକେ ବୋଲି। ବେଶ, ବେଶ। ଆରେ ଶବର ବିଟଲା ଦୁଇ ଗୋଟି ଭାଇ, ଶବର ବିଟଲା ଦୁଇ ଗୋଟି ଭାଇ। ଶବରୀ ଅଇଁଠା ଖାଇଲ ଯାଏ। ଶବରୀ ଅଇଁଠା ଖାଇଲ ଯାଏ। ଶବରୀ ଅଇଁଠା ଖାଇଲ ଯାଏ। ଶବରୀ ଅଇଁଠା ଖାଇଲ ଯାଏ। ଅଇଁଠା ଖାଇଲ ଯାଏ। ଶବରୀ ଅଇଁଠା ଖାଇଲ ଯାଏ। ବାବୁରେ, ହଁ। ତ୍ରେତୟା ଯୁଗେ ଯାଇକରି, ହଁ। ଶବର ଆଜି ଫଲ ଦେଲା ଚାଖି ଚାଖି ଯେ ଅଇଁଠା ଖାଇଲ। କେନ୍ତା ଲୋକ୍ ତୁମେ? ଆର୍ ଫେର୍ କାଁ ବୋଲଛେ ଜାନିଛ? କାଁ ବୋଲଛ? ଆରେ ପାଣ୍ଡବମାନେ ପଠେଇଥିଲେ ଦୁର୍ଯ୍ୟୋଧନ ରାଜା ନିକେ ଯେ, ହଁ। ରଜା ଘରନ ନାଇଁ ଖାଇକରି ଆଇଲ ଆର୍ ବିଦୁର ଘରେ କଲ। କାଁ କରିଏ? ଆରେ ପାଣ୍ଡବ ପେଶିଲେ ହସ୍ତିନାପୁର। ପାଣ୍ଡବ ପେଶିଲେ ହସ୍ତିନାପୁର। ଏ ପାଣ୍ଡବ ପେଶିଲେ ହସ୍ତିନାପୁର। ପାଣ୍ଡବ ପେଶିଲେ ହସ୍ତିନାପୁର। ପେଶିଲେ ହସ୍ତିନାପୁର। ପାଣ୍ଡବ ପେଶିଲେ ହସ୍ତିନାପୁର। ବାବୁରେ, ହଁ। ବାଦ୍ୟ ଯାଅ ଲାଲ ବାବୁ ଟିକେ ଟିକେ। କାଁ କରିଛନ୍ ବାବୁ? କାଁ କରିଛନ୍? ଆରେ ବିଦୁର ଘରରେ କଲ ଆହାର। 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 ଆରେ ତୁମେ ଦୁଇ ଭାଇ ଘରକେ ଢୁକି ନାଇଁ ପାର। ହଁ। କାଁ କରିଛ? କାଁ କରିଛ? ଆରେ ବହେନକେ ତ ନେଇ କରି ଯାତ୍ରା କରି ଗଲ, ସାରା ଦୁନିଆଥି ପ୍ରଭୁ କଲଙ୍କ ରଖିଲ। ବହେନକେ ତ ନେଇ କରି ଯାତ୍ରା କରି ଗଲ, ସାରା ଦୁନିଆକେ ମତେ କରି ଗଲ। ଆରେ ତୁମର ବହେନକେ ନେଇକରି ଯାଇଛ ଆର୍ ମତେ ନାଇଁ ନେଲ। କାଏଁ ବୋଇଲେ ଲକ୍ଷ୍ମୀ ଜାନିଛ? କାଁ ବୋଇଲେ? ତୁମର ବହେନକେ ନେଲ। ହଁ, ହଁ। ଆଗୋ ଲକ୍ଷ୍ମୀ, ହଁ। ତୁମର ଦେଢ଼ ଶଶୁର ଅଛ, ତୁମେ କେନ୍ତା କରି ଆମର ସାଙ୍ଗେ ଯିବ? ହେଥିଲାଗି ତୁମକୁ ନାଇଁ ନେଲୁ ବୋଇଲେ। ହଁ, ହଁ। ଆରେ ବହେନକେ ତ ନେଇ କରି ଯାତ୍ରା କରି ଗଲ, ସାରା ଦୁନିଆରେ ତୁମର କଲଙ୍କ ରଖିଲ। ବହେନକେ ତ ନେଇ କରି ଯାତ୍ରା କରି ଗଲ, ସାରା ଦୁନିଆ ତୁମେ କରି ଦିଲ। ଦୁନିଆରେ ତୁମର କଲଙ୍କ ରଖିଲ, ସାରା ଦୁନିଆରେ ତୁମର କଲଙ୍କ ରଖିଲ। ବହେନକେ ତ ନେଇ ତୁମେ ଯାତ୍ରା କରି ଗଲ, ସାରା ଦୁନିଆ ତୁମେ କରି ଦିଲ। ତୁମର ବହେନକେ ନେଲ ଗଲ ଆର୍ ମତେ ନାଇଁ ନେଲ। ହଁ। ଆର୍ କାଁ ବୋଲଛେ? ଆରେ ଏଡ଼େ କପଟିଆ ତୁମେ, ଏଡ଼େ କପଟିଆ ତୁମେ, ଏଡ଼େ କପଟିଆ ତୁମେ। ବାବୁରେ, ହଁ। ଆହା ମୋର ଜଗା କାଲିଆ, ବଡ଼େ ଛଲିଆ, ବହେନକେ ମୋର ନେଇ ଗଲ ବଲ ବାଲିଆ, ବହେନକେ ମୋର ନେଇ ଗଲ ବାଲିଆ, ନେଇ ଗଲ ଜଗା କାଲିଆ, ବହେନକେ ମୋର ନେଇ ଜଗା କାଲିଆ, ବହେନକେ ମୋର ନେଇ ଗଲ ଜଗା କାଲିଆ, ବହେନକେ ମୋର ନେଇ ଗଲ ଜଗା କାଲିଆ, ବହେନକେ ମୋର ନେଇ ଜଗା କାଲିଆ। बोलो प्रेम से। ରାଧେ ଶ୍ୟାମ। ଗୁଟେ ଭଜନ ଗାଏମା ମା'ଟା। ପଦେ ଗାଏମି ଜହନେ ଗାଏ। ହଁ। ଗାଏମି। ଫେର୍ ଗୁଟେ ଗାଏମି। ହବ ପଛେ କା ଗାଏମି। କାଲିଆକେ ପହିଲା ମୁଇଁ ମାଉସୀ ହୋ। ତାର୍ ମନ୍ଦିର୍କେ ସକାଲ ପାଇଲେ ଯାଏସି ହୋ। ନାଇଁ ଭୁଲି ଯିବୁ ମହାନା। ଏ କାଲିଆ। ତୋର୍ ଲାଗି ଯିବା ଜୀବନ। ତୋର୍ ପାଦେ ମୋର୍ ହେବାରେ ମରଣ। ଜୟ ଦେ, ଜୟ ଦେ, ଜୟ ଦେ। କାଲିଆ ରେ, ପଦେ ଗାଏମି ଜହନେ ଗାଏ। କେନ୍ତା ଅଛେ ଟ୍ୟୁନିଂ? ହଁ। ଲା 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 ଲା। ଲା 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 ଲା। ଲା ଲା। ଲା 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 ଲା। ଆରେ, ମାକଡ଼ ବୁଢ଼ା ହେଲେ ହେଲେ ତଲେ ଶୁଇବା, ନାନୀ ବୁଢ଼ୀ ହେଲେ ବେଲେ ଭୋଲ୍ଟେଜ ବହୁତ ଅଛି। ବାବୁରେ, ଆରେ କାଲିଆକେ ପହଲା ମୁଇଁ ମାନସି ହୋ। କାଲିଆକେ ପହଲା ମୁଇଁ ମାନସି ହୋ। ତାର୍ ମନ୍ଦିରକେ ସକାଲ ପହଲେ ଯାଏସି ହୋ। ତାର୍ ମନ୍ଦିରକେ ସକାଲ ପହଲେ ଯାଏସି ହୋ। ନାଇଁ ଭୁଲି ଯିବୁ ମହଲା। ବାବୁରେ, ହଁ। ତୋର୍ ପାଦେ ମୋର୍ ଖେଉରେ ମର। ନାଇଁ ଭୁଲି ଯିବୁ ରେ ଧନ। ତୋର୍ ପାଦେ ମୋର୍ ହେଉରେ ମରଣ। ଭୁଲି ଯିବୁ ରେ ଧନ। ଯିବା ଜୀବନ। ବାବୁରେ, ହଁ। ସମ୍ବଲପୁରୀ ଗାଇ ନା ଜାନୋ, ଛାନ୍ଦ ଗାଇ ନା ଜାନୋ, ଓଡ଼ିଶୀ ଗାଇ ନା ଜାନୋ। ଏ ବହେନ, ତୋର ଜିନ୍ଦଗି ସରିଗଲେ ବି ଫୁଟି ପଡେ। ବିଷୟ ଗାଉଛେ, ଶବରର ଗୀତ ଗାଉଥିଲୁ, ଶବରକେ ଶର ମାରିଥିଲା, ହେଟା ଗାଉଥିଲୁ। ଜାରା ଶବର। ଆରେ ଶୁଣ ରେ ଶବର କହୁଛେ ଗିର। ଆରେ ଶୁଣ ରେ ଶବର କଥା ମୋହର, ଯା ତୁଇ ହସ୍ତିନାପୁର। ପାଣ୍ଡବମାନଙ୍କୁ ବୁଝେଇ କହେବୁ ଇ ମୋର୍ ଦୁଃଖର ଖବର। ଆରେ ଇ ଗାଁର ପିଲେ ବଡ଼େ ଉତ୍ପତିଆ, ଉଠେଇ ନେବେ ରେ ଇନୁ। ମୁଡ ହଲଉଛେ। ଗୁଟେ କଥା କହୁଥିଲା। ବାବୁରେ, ଥାଇ ଦେବ, ହେନ୍ତା ଲୋକର ସାଙ୍ଗେ ଲଢୁଛୁ, କାଁ ଲାଭ ଦଉଛେ? କିଛି ଲାଭ ନାଇଁ। ହେ କାଣା ତୋରଟା କାଣା କହି ପାରୁଛେ? ଛାଇ ଦେ। ହଁ, ଛାଇ ଦିଅ। ଯେତ୍କି ଲୋକ ସେତ୍କି ଥିଲେ ଇଜ୍ଜତ ନାଇଁ ଯା ସରି। ସରି। ଆର୍ ଖରା ହେଇକରି ଠେଲ ଗିଲେ ଟୁଣ ହେଇଯିବା ଭାରି। ଭଗବାନକେ ଶର ବାଜି ଯାଇଛେ। ହଁ। ଶବରକେ କହୁଛନ୍, ହେତ୍କି ବେଲର କଥା। ହେ ମୋବାଇଲ ନୁ ଘିଚି କରି ରଖିଥା। ଆରେ ଶୁଣ ରେ ଶବର କଥା ମୋର, ଶୁଣ ରେ ଶବର କଥା ମୋର, ଯା ତୁଇ ହସ୍ତିନାପୁର। ପାଣ୍ଡବମାନଙ୍କୁ ବୁଝେଇ କହେବୁ ଇ ମୋର ଦୁଃଖର ଖବର। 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 କିଏ କହେସି? ମହାପ୍ରଭୁ କହେସନ୍, ଶର ବାଜି ଯାଇଥିସି, ଯା ଅର୍ଜୁନକେ ଆନବୁ ବେଲେ ମୋର୍ ଶରଟା ଘିଚି ନେବା ବୋଲସନ୍। ବୁଝଲୁ? ହଁ। ଆରେ ଶୁନି କରି ସତେ ଶବର ଭାଇ ହସ୍ତିନାପୁରକୁ ଗଲା। ଶୁନି କରି ତୁମି ଶବର ପିଲା ହୋ ହସ୍ତିନାପୁରକୁ ଗଲା। ଶୁନି କରି ସତେ ଶବର ଭାଇ ହସ୍ତିନାପୁରକୁ ଗଲା। ଶୁନି କରି ସତେ ଶବର ପିଲା ହୋ ହସ୍ତିନାପୁରକୁ ଗଲା। ଆରେ ଶୁନି କରି ସତେ ଶବର ଭାଇ ଓ ହସ୍ତିନାପୁରକୁ ଗଲା। ସେନ କାଣା ହେଇଛେ ଜାଣିଛୁ? ଆରେ ବାଟେ ଦ୍ୱାରପାଲ ଜୁଗି ବସିଛେ ପଲା ରେ ଶବର ପଲା। ଏ ତୁଇ କାହିଁକି ଶବର ଆମର ଇନକେ ଆଇଛୁ? ବୁଝି ପାରୁଛୁ? ଆରେ ବାଟେ ଦ୍ୱାରପାଲ ଜୁଗି ବସିଛେ ରେ ପଲା ରେ ଶବର ପଲା। ବାଟେ ଦ୍ୱାରପାଲ ଜୁଗି ବସିଛେ ରେ ପଲା ରେ ଶବର ପଲା। ବାଟେ ଦ୍ୱାରପାଲ ଜୁଗି ବସିଛେ ରେ ପଲା ରେ ଶବର ପଲା। ତମକୁ ଜୁହାର କରୁଛେଁ। ହଁ। ତମକୁ ମୁଡ଼ିଆ ମାରୁଛେଁ। ହଁ, ହଁ। ତୁମେ ମତେ ଅର୍ଜୁନକେ ନାଇଁ ଦେବ ବୋଇଲେ ଭଗବାନ ମରିଯିବେ। ହଁ। ତମକୁ ଜୁହାର କରିକରି କହୁଛେଁ, ପ୍ରଭୁ, ମତେ ଅର୍ଜୁନକେ ସାଙ୍ଗେ ଦିଅ। କୃଷ୍ଣ ମହାପ୍ରଭୁ କହି ପଠେଇଛନ୍, ଶର ବାଜି ଯାଇଛେ। ଆରେ ପାଦକେ ଧରି ମୁଡ଼ିଆ ମାରେ। ପାଦକେ ଧରି ମୁଡ଼ିଆ ମାରି। ପାଦକେ ଧରି ମୁଡ଼ିଆ ମାରି କରୁଛେ ଲୋକେ ଜୁହାର। ପାଦକେ ଧରି ମୁଡ଼ିଆ ମାରି କରୁଛେ ଲୋକେ ଜୁହାର। ହଁ। ନାଇଁ ଗଲେ ସତେ ପାଣ୍ଡବ ଅର୍ଜୁନ ଜୀବନ ଛାଡ଼ି ଦେବା ତାର। ପ୍ରଶ୍ନ ବୁଝେଇ ଜାନୁଛୁ, ଗୀତ କହି ଜାନୁଛୁ। ନାଇଁ ଗଲେ ସତେ ପାଣ୍ଡବ ଅର୍ଜୁନ ଜୀବନ ଛାଡ଼ି ଦେବା ତାର। ଆରେ ନାଇଁ ଗଲେ ସତେ ପାଣ୍ଡବ ଅର୍ଜୁନ ଜୀବନ ଛାଡ଼ି ଦେବା ତାର। ନାଇଁ ଗଲେ ସତେ ପାଣ୍ଡବ ଅର୍ଜୁନ ଜୀବନ ଛାଡ଼ି ଯିବା ତାର। ନାଇଁ ଗଲେ ସତେ ପାଣ୍ଡବ ଅର୍ଜୁନ ଜୀବନ ଛାଡ଼ି ଯିବା ତାର। ନାଇଁ ଗଲେ ସତେ ପାଣ୍ଡବ ଅର୍ଜୁନ ଜୀବନ ଛାଡ଼ି ଯିବା ତାର। ଓଡ଼ିଶୀ ଗାଉଥିଲୁ, କେ ମୁରଲୀ ବଜାଉଛି ବୃନ୍ଦାବନେ ଗୋ। ବାଦ୍ୟ ନାଇଁ ଗୋ, ପଦ ପହେଲା ଶୁନବୁ। ହଁ। କେ ମୁରଲୀ ବଜାଉଛି ବୃନ୍ଦାବନେ ଗୋ, ସେ ନାଦ କର୍ଣ୍ଣେ ବାଜିଲା, ମନ ମୋର ନଚଲିଲା। ହେ ଛୁଆ ଫେର୍ ସୁଧରେଇଛେ, ପାଲିଆ ଛୁଆ ସୁଧରେଇଛେ ଯେ ପାଦ ମୋର ନଚଲିଲା। ଗାୟିକା ହୋଇଛୁ, ଓଡ଼ିଶୀ ଅରିଜିନାଲଟା ଡୁପ୍ଲିକେଟ କରୁଛୁ। ଗାଇ ଦେଖିମି କେନ୍ତା ଗାଏସନ୍ ଯେ, ଓଡ଼ିଶୀ ଗାଇ ଦେଖିମି। କେ ମୁରଲୀ ବଜାଉଛି ବୃନ୍ଦାବନେ ଗୋ, କେ ମୁରଲୀ ବଜାଉଛି ବୃନ୍ଦାବନେ ଗୋ। ଏ ବାବୁ, ଆମର୍ ବାଇକ ବାହାକ ମୋର୍ ସାଙ୍ଗେ ହଡ୍ଡଖୋଲ ନାଚି ଯାଇଥିଲା। ହଡ୍ଡଖୋଲ ଯାଇଥିଲା। ଜବା ଧରା ଧୀରା ଧରା ଗୁଟେ ଓଡ଼ିଶୀ ଗାଇଥିଲି। ଆରେ ପୁଅ, ମାନ କାଟି ନାଇଁ ପାରଲୁ। ଆ, ବଜାବୁ ଆ। ଆ, ଜବା ଧରା ଧୀରା ଗାଇମି ଆ। କେନ୍ତା ମାନ କାଟସୁ ଯେ ଦେଖମି। ତୋର କଲଜା ପାଏନ୍ ହେଇଯିବା। ଗୁଟେ କଥା କହୁଥିଲେ ମାନେ। ଶେଷର ବେଲେ ହେଲେ ବଜେଇ ବଲମି, ବଜାବା ଦେଖମି ଟିକେ। ଗୁଟେ କଥା କହୁଥିଲେ, ତୁଇ ଗୁଟେ ବାହାକ କାଁ ମତେ ବୋଇଲେ। ତୁଇ ଗୁଟେ ବାହାକ କାଁ ବୋଇଲେ। ତୁଇ କେନ୍ତା ଦିଶୁଛୁ ଖାଲି ପହଲା ବୋଇଲେ। ହଏ, ହଏ, ବାଲ୍ ଧରିଦେଲେ ଖାଲି ଗୁଟେ ବାହାକ ଏ। ତୋର ଗୁଣ୍ଡିଚା ବାଦ୍ୟ ବଜାଲୁ, ଶ୍ଲୋକଟେ ଖାଲି ପଚରାଲି ଯେ ଖାଲି କହି ପାରିଲୁ ତୁଇ। କିଛି କିଛି ନାଇଁ ବୁଝିବାର ତେତେଲ ତୋର। बोलो प्रेम से। ବାବୁରେ, ଇନ କଥା କାଣା ଅଛେ ଜାନିଛୁ? ତେତେଲ ତୋର ଛାଡ଼ଲୁ ନ, ଛାଡ଼ବୁ ତୁଇ ହେ ତେତେଲ ତୋର। ହେ ତୋତେ କୃଷ୍ଣ ବୋଲି ନାମ କିଏ ଦେଲା ରେ, ଗୋପପୁର ମୁରଲୀ ଫୁଙ୍କା। ତୋତେ କୃଷ୍ଣ ବୋଲି ନାମ କିଏ ଦେଲା ରେ, ଗୋପପୁର ମୁରଲୀ ଫୁଙ୍କା। ଚାଲିଥିବି ନାଚି ହେବା ଜାନିଛୁ। ହେ ତୋତେ କୃଷ୍ଣ ବୋଲି ନାମ କିଏ ଦେଲା ରେ, ଗୋପପୁର ଗଉଡ଼ ଟୋକା। ତୋତେ କୃଷ୍ଣ ବୋଲି ନାମ କିଏ ଦେଲା ରେ, ଗୋପପୁର ଗଉଡ଼ ଟୋକା। ଆରେ ରାଧା ରାଧା ବୋଲି ବଜାଉ ମୁରଲୀ। ରାଧା ରାଧା ବୋଲି ବଜାଉ ମୁରଲୀ। ଏ ରାଧା ରାଧା ବୋଲି ବଜାଉ ମୁରଲୀ। ରାଧା ରାଧା ବୋଲି ବଜାଉ ମୁରଲୀ। ଆରେ ସାରି ଦେଲୁ ମାନ ମହତ ଏକା ମୁରଲୀ ଫୁଙ୍କା। ତୋତେ କୃଷ୍ଣ ବୋଲି ନାମ କିଏ ଦେଲା ରେ, ଗୋପପୁର ମୁରଲୀ ଫୁଙ୍କା। ତୋତେ କୃଷ୍ଣ ବୋଲି ନାମ କିଏ ଦେଲା ରେ, ଗୋପପୁର ମୁରଲୀ ଫୁଙ୍କା। ବାବୁରେ। ହଁ। ଶ୍ୱଶୁର କେନ୍ତାଟା ଗୁଟେ ଜାନିଛୁ? ଭାରି କପଟିଆ। 3 ଦିନ ହଉଥିଲା, 3 ଦିନ ହଉଥିଲା ବୋ ଜନମ ହେବା। ପୁତନା ଆଇଥିଲା ବିଷ ଭରି କରି। ପୁରା ମାରିଦେଲା ଚିତ୍ପଟା। ଆରେ 3 ଦିନ ଏନ୍ତୁଡ଼ିଶାଳେ ପୁତୁଲାକୁ ମାଇଲୁ ବୋଲେ। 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 ଆରେ ବକା ଅଘା ସତେ ଶକଟା ମାରିଣ। ବକା ଅଘା ସତେ ଶକଟା ମାରିଣ। ଏ ବକା ଅଘା ସତେ ଶକଟା ମାରିଣ। ବକା ଅଘା ସତେ ଶକଟା ମାରିଣ। ବାବୁରେ, ହଁ। ଆରେ ଗୋପକୁ ରଖିଲୁ ଗଉଡ଼ ଟୋକା ମୁରଲୀ ଫୁଙ୍କା। ତୋତେ କୃଷ୍ଣ ବୋଲି ନାମ କିଏ ଦେଲା ରେ ଗୋପପୁର ମୁରଲୀ ଫୁଙ୍କା? ତୋତେ କୃଷ୍ଣ ବୋଲି ନାମ କିଏ ଦେଲା ରେ ଗୋପପୁର ମୁରଲୀ ଫୁଙ୍କା? ଆର୍ ଫେର୍ କାଣା କରିଥିଲା ଜାନଛୁ? କାଣା କରିଥିଲା? ଏ ବଲି ରାଜା ନିକେ ଗଲା ଆର୍ ଠକି ଭଣି କରି ସତ୍ ଥରେଇ ନେଲା। କାଁ ବଏଲା ଜାନଛୁ? କାଁ ବଏଲା? ଆରେ ତିନି ପାଦ ମାଗିବା ଛଲେ ବଲିକୁ ଚାପିଲୁ ପାତାଲେ। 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 କାଁ ବଏଲା ବାବୁ ଜାନଛୁ? ହଁ, ହଁ। ଆରେ ସତ ମିଛ କହି ସତ୍ୟ କରାଇଲୁ। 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 ସତ ମିଛ କଥା କହିକରି ବଲି ରାଜାକେ ସତ୍ୟ କରାଲୁ। ବେଶ, ବେଶ। ଆର୍ କାଁ ବଏଲା ଜାନଛୁ? କାଁ ବଏଲା? ଆରେ ଶଙ୍ଖେ ପାଣି ଦେଲା ହୋଇଲା ଦୀକ୍ଷା ଗଉର ଟୋକା। ତୋତେ କୃଷ୍ଣ ବୋଲି ନାମ କିଏ ଦେଲା ରେ ଗୋପପୁରର ମୁରଲୀ ଫୁଙ୍କା? ତୋତେ କୃଷ୍ଣ ବୋଲି ନାମ କିଏ ଦେଲା?